ଉଦୁମ୍ବା! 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 ଭୂତେ ଗଲ ନେ, ପୂଜା ପାଠ କିତୁ ଯିମୁ। ଏ ଛାଡ଼, ଏ ନାନୀ ମା, ଦେଖ ରେ, କେନ୍ତା କିରସି ଆଜି। ସବୁ ତ ଧରଲା ସେ, ପୂଜା କିମୁ ଆର୍ ଯିମୁ ଅଛନ୍ କା। ହଁ, ଧର, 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 ପୂଜା କରି ଦିଉ। ପୂଜା କିରୁ, ଧରା। ପୂଜା କିରୁ, ଦିଆ, ଦିଆ, ଦିଆ। ସବୁ ଆନଲା ଚୁନା ଦେ, ଧରା, ପୂଜା। ସବୁ ଆନଲା ଶାସ୍ତ? ହଁ, ସବୁ ଧରଲା ଚୁନା। ଯାଇ ବାବୁ। ହଁ। ଆସ, ଆସ। ବେଲ ବୁଲଲ ନେ, ଜଲଦି ଜଲଦି କରା। କରି ଦିଉ ରେ। ବେଟା, ବେଟା। ଏ, ବସ ରେ, କାଁ ହୋ, କାଁ? ଇଟା ଦେଖ, ଦେଖ, ଇ ଜଙ୍ଗଲଟା, ଇ ଗେଛଟା, ଗେଛ ଧର୍ମ ଆମେ ଫଲ୍ ପାଉଛୁଁ, ଫୁଲ୍ ପାଉଛୁଁ, ଗେଛରେ ଛାଇ ହଉଛେ। ଇ ଗେଛ୍ ଆମର୍ ଘର୍ ଦୁଆର୍। ଇ ଗେଛ୍‌କେ ମନା କରା ରହେତୁଁ ବୋଲେ ଆମେ ସୁରୁଖୁରୁରେ ରହେତୁଁ। ଆମର୍ ବୁର୍ଷା ଦିନୁ ଇ ଗଛ୍ ଦମରେ ଜିଉଥିଲେ, ଆମର୍ ଦାଦି ଜିଉଥିଲେ, ଇ ବଡ଼ୁ ଜିଉଥିଲେ, ଆମେ ବି ଜିଉଛୁଁ। ଇ ଗଛ୍‌କେ ବନେ କରା ରଖୁଁ। ହଁ। ଇଟା ହଉଛେ ଆମର୍ ସାତ୍ ପୁରୁଷା ଧନ୍। ଇନେ ଯେ ମନେ ଜଲାତେ ଦିଅଛେ, ତାର୍ ଯାଛେ। ପୁଞ୍ଜି ଦିଆ ଚାଲି, ଆଗେ ଆଗେ ଢୁକାଇ ଦିଅ ଚାଲି। ବଡ଼ ବୁଢ଼ାକେ ନା ଦେଲେ ହେବା। କାଁ କରତେ? ଉଦୁମ୍ବା! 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 ଚାଲ ବଦା, ଚାଲ, ଚାଲ, ଏନେ କାଟ। ଚାଲ। ଚାଲ, ଆସ। ଚାଲ, ଏନେ ବଡ଼ କାଠ ଅଛି। ବଡ଼ କାଠ ଅଛି କେଁ? ହଁ, ଚାଲ। ଟିକେ ଅଟକ ଦା, ଆମେ ବିଡ଼ି ଟିକେ ମାରସି। ମାର, ପିଅ, ପିଅ। ବିଡ଼ି ଟିକେ ପିଇସି ଏନେ। ବିଡ଼ି ଟିକେ ପିଇନା ଯିମା। ସେଦିନ କାଠ କେନ୍ତା? କଞ୍ଚା କଞ୍ଚା କାଠ ନା ଘରେ ଘରେ। ବଡ଼ ବଡ଼ କାଠ ନା, ଜଲଦି ବିଡ଼ି ପିଅ, କାଠ ଖାଇନେମା। ଜଲଦି ଚାଲ। ଶୁଖା କାଠ ଖାଇନେମା, ବୁଝିଲ କି ନାଇଁ? ଆରୁ ଚାଲ। ଏ ନୁନି, ଆ ଦେଖା, ଜୁଏ ଜେଲ ଅଛେ, ହେଁ? ଜୀବ ଜନ୍ତୁ ସବୁ ପୁଡ଼ତେ ଯାଛେ, ଗୁଆ ଜୁ କ ଦିମୁ, ଚାଲା, ଚାଲା, କ ଦିମୁ, ଚାଲା, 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 କ ଦିମୁ, ଜୀବ ଜନ୍ତୁ କ ପୁଡ଼ତେ ଯାଛେ, ସବୁ ପୁଡ଼ତେ ଯାଛେ, ଚାଲା, ଜଙ୍ଗଲ ପୁଡ଼ଲ ନେ, ଜୀବ ଜନ୍ତୁ ସବୁ ମରତେ ଗଲେ ନେ, ଜଙ୍ଗଲ ପୁଡ଼ୁଛେ, ଚାଲା। ଚାଲା, ଚାଲା, ଚାଲା। ଶୁନ, ଏସନ କା ଜଲାଲ, ଏସନ କା ହେନେ ରେତ, ହେଟାକେ ଧରତୁ ଆରୁ ସରକାରକେ ଦିତୁ। ଏ, ଦେଖୁ ରେ। ନାଇଁ, ନାଇଁ, ପାଲ ପୁଜମୁ ନା, ପୁଜମୁ, ପୁଜମୁ। ଚାଲ, ଧରତୁ, ଚାଲ। ମୁଇଁ ଯାଛେ ଇ ବାଟେ। ମୁଇଁ ଧରଲେ ଇଟା ଗୁଲ କାଡ଼େ ମାରିଦେମି ନେ। କେନ୍ ବାଟେ ଗଲେ? ଦେଖା, ଦେଖା ରେ। ଦେଖା ରେ। ଚାଲ ରେ, ଚାଲ, ଇନେ ଅଛେ, ଚାଲ, ଚାଲ, ଚାଲ। ତମେ ଯାସ୍, ଇ ସରକାର ନାକା ଡେରା କରା ଅଛେ। ଡାକ୍ତର ଆନତି। ନାକା ଡେରା ମୁଇଁ ଯାଛେ। ନାକା ଡେରା ଯା। ଆଗେ ଏମାନକେ ଧରତେ ଆନମି। ଧରତେ ଆନ, ଧରତେ ଆନ। ପୁଲିସକେ ଧରତେ ଆନ, ନାକା ଡେରା ଯା। ପୁରା ଜଙ୍ଗଲ ପୁରା, ପୁରା ପତର୍ ମାନେ ସବୁ ପଡ଼ିଛି। ନାଇଁ, ଇଟା ନିଆଁ ନୁଇଁ ଲାଗବାଟା ଟିକେ ଖରା ମାସେ ଟିକେ। ହଁ, ଜୋର୍ ଟିକେ ସବୁ ବୁଲିକରି ଆସ୍ମା। ହଁ, ଏଇ ଟାଇମରେ ଲୋକ୍ ଟିକେ ସଚେତନ ନାଇଁ ହୁଅନ୍। ହଏ, ହଏ। ପ୍ରାୟ ଯେନ ନିଆଁ ଲାଗବାର ଚାନ୍ସ ରହିସି, ସେଥିର୍ଲାଗି ଟିକେ ଆମକେ ଟିକେ ମଝିରେ ଟିକେ ସର୍ଚ୍ଚରେ ନାଇଁ ବାହାରୁଥିଲା ନାଇଁ ଭାଇ। ହଏ, ହଏ, ଯୋଉ ଏଇଟା ବୁଲିକରି ସବୁ ଯେନ୍ତା ନିଆଁ ଲଗେଇ ଦେବା ଦେଇଛନ୍। ଟିକେ ଟାଇମ୍ ବାହାର କରି। ହଁ, ହଁ। ଆଜି ଜୁହାର କେରେ ସେ ଗେସ୍ ଖୁଟ୍ ସବୁ ପୋଡ଼ାତେ ଦେଲେନି, ଘେରଲା ତୁଇ ମୁଲକେ, କେତେ କେ ବାସ୍ତବେ ଦେଖା ବୁଆ। ଆଜ୍ଞା, ଜୁହାର କେରେ ସେ। ଘର ଦୁଆର ଭାଙ୍ଗତେ ଗଲେନି, ଜୀବଜନ୍ତୁ ପୁଡ଼ତେ ଗଲେନି। ହେଲା, ହେଲା। ଯେ, ସେ ଯେନ୍ ଜୁଏ ଲଗେଇଛେ ଯେନ୍, ଘେରଲା ତୁଇ। ତାକେ କେନେ ଧରିଛ? ହଏ ଆଜ୍ଞା, ହଏ। ଯେ ସେମାନେ ଜୁଏ ଲଗା ଲଗି କରବାଟା କିଏ କିଏ ଦେଖା ଦୁଖି କରିଛ? ଦେଖଲା ଛୁ ଆଜ୍ଞା, ଘେରଲା ଛୁ, ବାନ୍ଧଲା ଛୁ ବି। ଆଚ୍ଛା। ହଏ। ଯୋଉ? ହଁ, ଚାଲା ଦେଖବା ଆଜ୍ଞା। ଦେଖା ଯିମି ଆସା। ନିଆଁ ଲଗଉଛନ୍ ଜଙ୍ଗଲ ନ। ଆନଲି ସେ? ହଁ, ଆନଲା ସେ। ହଁ। ଘେରଲା ଛୁ ଆଜ୍ଞା, ବାନ୍ଧଲା ଛୁ ଏଇ ମୁନକେ। ଛାଡ଼ି ଦିଅ ଆଜ୍ଞା, ଛାଡ଼ି ଦିଅ। କାଁ ନା ତୋର ନାଁ କାଁ? ରାଜ ଆଜ୍ଞା। ତୋର ନାଁ? ଅଭିଷେକ। ଜଙ୍ଗଲ କାଇଁ ଆଇଛ ତମେ? ଆମେ ସାର୍ କାଠ ନେଇଥିଲୁ ସାର୍। ଏ ଟାଙ୍ଗିଆ, ହାତରେ ଟାଙ୍ଗିଆ, ହେଁ? ଜଙ୍ଗଲକେ ଫେର ଆଇଛ ଖରା ମାସ, ହେଁ? ତମକୁ କାଁ ଧରିଛନ୍? ନାଇଁ, କାଠ ଏନେ ଆମେ ନିଆଁ ଲାଗିଗଲା। ନିଆଁ ଲାଗିଗଲା, କେନ୍ତି ନିଆଁ ଲାଗିଲା? ଏ ବିଡ଼ି ମାଝେ ମାଝେ ପିକି ଦେଲୁ ତ ସାର୍। ତମ ଜଙ୍ଗଲକେ ଆଉଛ, ତମର ଟିକେ ଅସାବଧାନ ଯୋଗୁ ଜଙ୍ଗଲରେ ନିଆଁ ଲାଗିଯାଇଛେ, ଜଙ୍ଗଲୀ ଜୀବଜନ୍ତୁ, ପଶୁ ପକ୍ଷୀ ମାନେ ଯେନ୍ଟା କେତେ ତାଙ୍କୁ ମୃତ୍ୟୁବରଣ କରୁଛନ୍। ଜଙ୍ଗଲ ଯେନ୍ଟା ଆମର ଆଦିବାସୀ ମାନଙ୍କର ତାଙ୍କର ଯେନ୍ଟା ମା ମାନୁଛନ୍ ଜଙ୍ଗଲକେ, ଆର୍ ତମମାନେ ଆସିକରି ଟିକେ ଅସାବଧାନ ଯୋଗୁ ନିଆଁ ଲାଗି ଯାଉଛେ, କି ଦାୟୀ କିଏ, ଉତ୍ତରଦାୟୀ କିଏ ରହବା? ହଁ, ନିଅ, ନିଅ ଆଜ୍ଞା, ନିଅ, ନିଅ ଆଜ୍ଞା, ନିଅ। ଭୁଲ ନାଇଁ କରୁନ ଆଜ୍ଞା, ଭୁଲ ଆଜ୍ଞା, ଭୁଲ ନାଇଁ କରୁନ। ଆର୍ ଭୁଲ କରବ? ନାଇଁ ଆଜ୍ଞା, ଭୁଲ ନାଇଁ କରୁନ ଆଜ୍ଞା। ତମମାନଙ୍କର ଟିକେ ଅସାବଧାନ ଯୋଗୁଁ ନିଆଁ ଲାଗୁଛେ, ସରକାର ସେଥିରେ ଦଣ୍ଡବିଧାନ ଅଛେ, 7 ବର୍ଷ ଜେଲ, 10,000 ଟଙ୍କା ଜରିମାନା। ଆର୍ ଭୁଲ ନାଇଁ କରୁନ ଆଜ୍ଞା, ଭୁଲ ହେଇଗଲା ସାର୍। ଆଦାୟ କରାଯିବା। ନାଇଁ ଆଜ୍ଞା, ଇ ଲୋକ ନିଆଁ। ନିଆଁ ଆଜ୍ଞା, ନିଆଁ, ଖରାପ ନାଇଁ। ନିଆଁ ଆଜ୍ଞା। ପାରି ଛାଡ଼ି ଦେଉନ ଆଜ୍ଞା, ଭୁଲ ହେଇଗଲା। ନିଆଁ, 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 ଛାଡ଼ ଦିନ। ଆରେଷ୍ଟ କର ତାଙ୍କୁ। ମୁଇଁ ହଲଧର ବନଛୋର, GN ଜାନି ଗୁରୁ। ଇ ଜଙ୍ଗଲକେ ନାଇଁ ପୁଡ଼ଉନ୍, ଜଙ୍ଗଲରୁ ଆମେ ଅକ୍ସିଜେନ ପାଉଛୁଁ, ଜଙ୍ଗଲ ଥିଲେ ବର୍ଷା ହଉଛେ, ପରିବେଶ ଠିକ୍ ରହୁଛେ। ସେଥିପ୍ରତି ଜଙ୍ଗଲ ନାଇଁ ପୁଡ଼ଉନ୍, ସେଥିପ୍ରତି ସଚେତନ ହଉନ୍। ନମସ୍କାର। ନମସ୍କାର, ମୁଁ ପୂର୍ଣ୍ଣ ସାହୁ, GN ଜାନି ଗ୍ରୁପ୍ ତରଫରୁ ଆମର ସବୁ ଦର୍ଶକମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଏଇଟା ଗୁଟେ ଆମେ ସଚେତନ ଭିଡ଼ିଓଟେ ବନଉଛୁଁ, ଯେନ୍ଟାକି ଜଙ୍ଗଲ ସୁରକ୍ଷାକେ ନେଇକିରି। ଏଇଟା ଆମର ଗଭର୍ନମେଣ୍ଟ ସରକାରଙ୍କର ତା ଉତ୍ତରଦାୟିତ୍ୱ ନେବାର ସାଙ୍ଗେ ସାଙ୍ଗେ ଆମ ସମସ୍ତଙ୍କର ଦାୟିତ୍ୱ ରହୁଛି ଜଙ୍ଗଲ କେନ୍ତିକରି ସୁରକ୍ଷିତ ରହବା। ଜଙ୍ଗଲ ସୁରକ୍ଷିତ ରହଲେ ଆମ ପରିବେଶ ସୁରକ୍ଷିତ ରହବା। ସେଥିର୍ଲାଗି ଆମକେ ସମସ୍ତକେ ସଚେତନ ହେବାର ପଡ଼ବା। ସେଥିର୍ଲାଗି ଗୁଟେ ଏଇଟା ସଚେତନ ଭିଡ଼ିଓ କରାହେଇଛେ, ଯେନ୍ଟାକି ଆପଣମାନଙ୍କର ସମସ୍ତଙ୍କର ସହଯୋଗ ଦରକାର। ନମସ୍କାର। ନମସ୍କାର, ମୁଇଁ ଗୁଣନିଧି ଜାନି। ଆମର୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍। ଆର୍ ଏନ୍ତା ଭିଡ଼ିଓ ଆପଣମାନଙ୍କର ପାଖକେ ସିଓର ପହଞ୍ଚି ପାରବା, ଯଦି ଆପଣ ସବସ୍କ୍ରାଇବ୍ କରିଥିବେ ବଏଲେ। ନମସ୍କାର, ଜୟ ହିନ୍ଦ, ଜୟ ଭାରତ। ଜୟ ଭାରତ।